Bye.
ไปไล่ป้าเยอูธรรมไม่สุขีจอลันสุขีมาตะเวตระคุยเลียป้องกูก้องนี้ตาขอเลียတိတ်တုဗုဒ္ဓသာသနာစီရန်တိတ်တုဗုဒ္ဓသာသနာစီရန်တိတ်တုဗုဒ္ဓသာသနာမြတ်စွာဘုရားသခင်ကိုတော်မြတ်ကြီးပရိယတ်တိသာသနာတော်ပฏิပတ်တိသာသနာတော်ပฏิဝေရသာသနာတော်ဟုဆိုအပ်သောသာသနာတော်မြတ်300ခုစီရန်အနှစ်များမြောင်ကာလကြာအောင်တိတ်တုရှိခိုင်းတည်ရံတော်မူပါစေတည်း